ኦሪት ዘመሳፍንት ምዕራፍ 19። ወሀሎ አሐዱ ብእሲ ሌዋዊ ወይነብር ውስተ አሐዱ ኅብር ዘደብረ ኤፍሬም። ወነሥአ ሎቱ ውእቱ ብእሲ ብእሲተ ዕቅብተ እምቤተ ልሔም ዘይሁዳ። ወተምዐቶ ዕቅብቱ ወኀደገቶ ወአተወት ቤተ አቡሃ ቤተ ልሔም ዘይሁዳ ወነበረት ህየ መዋዕለ አርባዕተ አውራኀ። ወተንሥአ ምታ ወሖረ ወተለዋ ከመ ይትዐረቃ ወያግብኣ ኀቤሁ ወቍልዔሁ ምስሌሁ ወክልኤቱ አእዱግ። ወሖረ ቤተ አቡሃ ወርእዮ አቡሃ ለይእቲ ወለት ወሖረ ወተቀበሎ ወአብኦ ውስተ ቤቱ ወነበረ ምስሌሁ ሠሉሰ መዋዕለ ወበልዑ ወሰትዩ በቤተ ህየ። ወእምዝ አመ ራብዒት ዕለት ነቅሀ በጽባሕ ወተንሥአ ይሑር። ወይቤሎ አቡሃ ለይእቲ ወለት ለሐሙሁ አጽንዕ ልበከ ወብላዕ ፍተ ኅብስት ወእምዝ ተሐውሩ። ወነበሩ ወበልዑ ክልኤሆሙ ኅቡረ ወሰትዩ። ወይቤሎ አቡሃ ለይእቲ ወለት ለውእቱ ብእሲ ቢት ዮምኒ ወይትፈሣሕ ልብከ። ወተንሥአ ውእቱ ብእሲ ይሑር ወአገበሮ ሐሙሁ ወካዕበ ቤተ ህየ። ወነቅሀ በጽባሕ አመ ኃምስ ዕለት ከመ ይሑር። ወይቤሎ ሐሙሁ አቡሃ ለይእቲ ወለት ብላዕ እክለ ወእምዝ ተሐውር እስከ የዐርብ ፀሐይ። ወበልዑ ወሰትዩ ክልኤሆሙ። ወተንሥአ ውእቱ ብእሲ ከመ ይሑር ውእቱ ወዕቅብቱ ወቍልዔሁ ምስሌሁ። ወይቤሎ ሐሙሁ አቡሃ ለይእቲ ወለት ናሁ መስየ ወተቈልቈለ ፀሐይ ኅድር ዝየ ዮምኒ ወንበር ዝየ ወይትፈሣሕከ ልብከ ወትገይሱ በጽባሕ ፍኖተክሙ ወተአቱ ቤተከ። ወአበየ ውእቱ ብእሲ በይተ ወተንሥአ ወሖረ ወበጽሑ እስከ ቅድመ ኢያቡሴዎን እንተ ይእቲ ኢየሩሳሌም ወምስሌሁ ክልኤቱ አእዱግ ጽዑናን ወይእቲ ዕቅብቱ ምስሌሁ። ወእንዘ ዓዲሆሙ ሀለዉ አንጻረ ኢያቡሴዎን ፀሐይኒ ተቈልቈለት ጥቀ። ወይቤሎ ቍልዔሁ ለእግዚኡ ነዓ ንግሐሥ ውስተ ሀገረ ኢየሩሳሌም ዛቲ ወንቢት ውስቴታ። ወይቤሎ እግዚኡ ኢይግሕሥ ውስተ ሀገረ ነኪር እንተ ኢኮነት ዘደቂቀ እስራኤል ንኅልፍ እስከ ገባኦን። ወይቤሎ እግዚኡ ለቍልዔሁ ነዓ ንግሐሥ ውስተ አሐዱ መካን ወንኅድር ውስተ ገባኦን እንተ ስማ ራማ። ወኀለፉ ወሖሩ እስከ ዐርበ ፀሐይ ወበጺሖሙ ገባኦን እንተ ብንያም ወግሕሡ በህየ ከመ ይባኡ ወይኅድሩ ውስተ ገባኦን። ወሶበ ቦኡ ወነበሩ ውስተ መርሕበ ሀገር ወአልቦ ዘያበውኦሙ ውስተ ቤት ወዘያኀድሮሙ። ወመጽአ ብእሲ ልሂቅ እምግብሩ ወብእሲሁሰ እምደብረ ኤፍሬም ወምንባሬሁ ውስተ ገባኦን ወሰብአ ብሔርሰ ደቂቀ ብንያም። ወነጸሩ በአዕይንቲሆሙ ወርእይዎ ለዝክቱ ብእሲ ነጋዲ ውስተ መርሕበ ሀገር። ወይቤሎ ዝክቱ ልሂቅ አይቴ ተሐውር ወእምአይቴ መጻእከ? ወይቤሉ ኀለፍት ንሕነ እምቤተ ልሔም ዘይሁዳ እስከ አመ ንበጽሕ ደብረ ኤፍሬም እስመ እምህየ አነ ወሖርኩ እስከ ቤተ ልሔም ዘይሁዳ ወአአቱ ቤትየ ወአልቦ ዘአግሐሠኒ ውስተ ቤቱ። ወሐሠርኒ ወእክልኒ ብነ ለአእዱጊነ ወኅብስትኒ ወወይንኒ ብነ ለአመትከኒ ወለገብርከኒ ወለቍልዔ አግብርቲከ ወአልቦ ዘነኀጥእ እምኵሉ መፍቅድነ። ወይቤሎ ዝክቱ ብእሲ ልሂቅ ሰላም ለከ ወኵሉ ዘአልብከ ላዕሌየ ወባሕቱ ውስተ መርሕብሰ ኢትኅድር። ወአብኦ ውስተ ቤቱ ወአቅምሐ ለአእዱጊሁ ወሐጸቦሙ እገሪሆሙ ወበልዑ ወሰትዩ። ወእምዝ ሶበ ተፈሥሖሙ ልቦሙ ናሁ ደቂቀ ኃጥኣን ሰብአ ሀገር ዐገትዎ ለውእቱ ቤት ወጐድጐዱ ኆኅቶ። ወይቤልዎ ለዝክቱ ብእሲ ልሂቅ በዓለ ቤት አውፅኦ ለዝክቱ ብእሲ ዘቦአ ውስተ ቤትከ ከመ ንሑሮ። ወወፅአ ኀቤሆሙ ዝክቱ ብእሲ በዓለ ቤት ወይቤሎሙ ሐሰ ለክሙ አኀዊነ ኢትግበሩ እኩየ እምድኅረ ቦአ ብእሲ ውስተ ቤትየ ኢትግበሩ ዘንተ እበደ። ናሁ ወለትየ ድንግል ወዕቅብቱ ወአውፅኦን ወአኅስሮን ወግበሩ ላዕሌሆን ዘይኤድመክሙ በውስተ አዕይንቲክሙ ወላዕለ ዝክቱሰ ብእሲ ኢትግበሩ ዘንተ ነገረ እበድ። ወኢፈቀዱ እሙንቱ ሰብእ ይስምዕዎ። ወነሥአ ዝክቱ ብእሲ ለዕቅብቱ ወአውፅአ አፍአ ኀቤሆሙ ወአኅሰርዋ ወተዋነይዋ ኵላ ሌሊተ እስከ ጸብሐ ወፈነውዋ ሶበ ዐርገ ጎሕ። ወመጽአት ይእቲ ብእሲት በጽባሕ ወወድቀት ኀበ መድረከ ኆኅት ዘውእቱ ብእሲ በዓለ ቤት ኀበ ሀለወ ህየ እግዚአ እስከ ጸብሐ። ወተንሥአ እግዚአ በጽባሕ ወአርኀወ ኆኅተ ውእቱ ቤት ወወፅአ ከመ ይሑር ፍኖቶ ወረከባ ለዕቅብቱ ውድቅተ ኀበ ኆኅተ ውእቱ ቤት ወእደዊሃ ላዕለ መድረክ። ወይቤላ ተንሥኢ ንሑር ወኢያውሥአቶ እስመ ሞተት። ወጸዐና ዲበ አድጉ ወተንሥአ ውእቱ ብእሲ ወአተወ ብሔሮ ወቦአ ቤቶ ወነሥአ መጥባሕተ ወአኀዛ ለዕቅብቱ ወመተራ እመለያልየ አዕጽምቲሃ 12 ክፍለ ረሰያ ወፈነዋ ውስተ ሕዝበ እስራኤል። ወእምዝ ኵሉ ዘርእያ ይቤ አልቦ አመ ኮነ ከመዝ ወአልቦ አመ አስተርአየ እምአመ ወፅኡ እስራኤል እምግብፅ እስከ ዮም። ወአዘዞሙ ውእቱ ብእሲ ለእልክቱ ሰብእ እለ ፈነዎሙ ወይቤሎሙ ከመዝ በልዎሙ ለኵሉ ሰብአ እስራኤል ቦኑአ አመአ ኮነአ ከመዝአ እምአመ ወፅኡአ ደቂቀ እስራኤልአ እምግብፅአ እስከ ዮምአ ወረስዩአ ለክሙአ ምክርአ ወተናገሩ ዘይሴኒ።